ବରଗଡ଼। ନର୍ସିଂ ହୋମରେ କି ସରକାରୀ? ପଇସା ଦେବା ଅଛି? ଜନ୍ମରେ କେତେ କେଜି ଥିଲା? 2.5। 2.5 କେଜି ଥିଲା। 8 ତାରିଖ? ହଁ। 2 କେଜି 500। ଜନ୍ମ ବେଲେ କାନ୍ଦଲା? ହଁ। କ୍ଷୀର ଦେଲ? ହଁ। କେନ୍ତା ପିଆସ ଦେଇକି? ଏନ୍ତି ଧରି ପିଆସ। ନମସ୍କାର। ତମର ଝି ଏନ୍ତା ଧରି ପିଆସ। ଶିଖେଇ ଦିଅ। ହଁ, ଏନ୍ତା ନାଇଁ ଧର। ଆରେ କର। ତାରେ ମୁଡ଼୍ ବି ହାତେ ରଖ। ହେନ ଧରବ ନାଇଁ ଜାନେ ବୋଲଛି, ଖାଲି ନାଇଁ, ଶିଖବ, ନହେଲେ ଛୁଆ ନାଇଁ ଖାଇ ଜାନି। ହାତେ ଧରୁଛି। ଖାଇ ନାଇଁ ପାରେ। ହେନ ଧର, ହେନ ନାଇଁ ଧରି ଜାନେ। ଆରେ କର, ମତେ ଛୁଆକେ ଦିଅ। ତାହେଲେ କ୍ଷୀର ଛୁଆ ଖାଇ ନାଇଁ ପାରେ। ନାଇଁ, ପଡ଼ିଗଲା, କେତେ ପଡ଼ିଗଲା ଏଇଟା? ହଁ, 4 ଦିନ ପଡ଼ିଗଲାନି। 4 ଦିନ ପଡ଼ିଗଲା। ଏହାନେ ପଡ଼ିଗଲା। ଆରେ କହ, ଆରେ କହ। ନେବ ଶମ୍ଭୁ ବାବୁକେ। ଦେଖିଲ? କାଁ ଡର ଲାଗୁଛି ତମକୁ ଏଇଟା? ଏଇଟା ଧରଲ, ସିଧା ତମର ହାତକେ ଏମିତି ଫିକି ଦେବ, ହେଲା? ଇନ ରହିଲା, ମୁଣ୍ଡ ରହିଲା କି ନାଇଁ? ତମର ବାମ ହାତ ଏ ପିଛାରେ ରହିଲା, ଡାହାଣ ହାତ ଏମିତି ଆଣବ ସିଧା, ତାର ମୁହଁ ତମର ମୁହଁ ସାମ୍ନା ସାମ୍ନି ହେଲା। ଯେତେବେଲେ କ୍ଷୀର ଖାଉଥିବ ଛୁଆ, ଇ ଜାଗା ଦେଖ, ଇ ଗୋଟେ ଏନ୍ତା ଲେଉଡ଼ିକେ ରହୁଥିବା, ଚୁଚୁମି ଚୁଚୁମି ଖାଇବା, ହେଲା? ଧର ଟିକେ। ଆଉ ଯେତେବେଲେ କ୍ଷୀର ଖାଇ ସାରିଲେ କେନ୍ତା କରସ? ଥପଡ଼ାସ। କ୍ଷୀର ଖାଇ ସାରିଲେ ଛୁଆକେ ନଥି ଧରବ, ନଥି ଥପଡ଼ି ଦବ ଘରେ, ଆଉ ତାପରେ ଶୁଆବ। ଆଉ ଖାଇବା କଲାନ। ଖାଇବୁ ବାବୁ? ଏଁ? ଧର, ଧର। ଏନ୍ତା ପଜିସନରେ ଧର। ହେନ୍ତା ଧରେ ନି ଶୋଇବା, ନି ଶୋଇବା ଖାଲି। ନାଇଁ, ଖାଇବା ବୋଇଲେ ସିନା। ଧର, ଇ ଯା ଧର। ପଡୁଛି। ଇ କ୍ଷୀର ଖାଉଥିସି, ଆଉ ଇଆଡ଼େ କ୍ଷୀର ଯଦି ବାହାରିଲେ ଖୁଆସ କି ସେ ଗୁଟେ କ୍ଷୀର ଖୁଉଥିସ? ନାଇଁ, ନାଇଁ, ହେଟା ପାଣି ଅଂଶ ଝରୁଥିସି। ଇ କ୍ଷୀର ଯଦି ଖାଇ ସାରବା ଛୁଆ ନିଜର ନିଜର ହିସାବେ ଯଦି ଛାଡ଼ଲା ବୋଇଲେ ଆର କ୍ଷୀରକେ ବଦଲାବ। ଆଉ ଇ କ୍ଷୀର ଯଦି ଝରିଗଲା, ହେଟା ପାଣି ଅଂଶ ଝରୁଥିସି। ଗୁଟେ ସାଇଡ୍ ଯଦି ଖାଇ ସାରଲା ପରେ, ତାମାନେ ନିଜେ ଖାଇ ସାରଲା ପରେ ଛାଡ଼ଲେ ଅଲଗା କ୍ଷୀରକେ ବଦଲାବ। ନାଇଁ ହେଲା, ଟିକେ ଧରି ଦିଅ। ହଁ। ତମେ ଖାଇ ସାରବ ଘରେ, ତାହାକେ ଥପଡ଼ାବ, ତାପରେ ଶୁଆବ। ନାଇଁ, ଧରି ନାଇଁ ଜାନି। ତାର ମୁହଁ ଦେଖ। ମୁଇଁ କେନ୍ତା ଧରିଦେମି? ହଁ, ଧର, ହଁ, ଧରି ପିଅ। ହଁ, ହଁ, ହେଲା। ଧର, କ୍ଷୀର ଦିଅ। ଦେଖିଲ, ଇହା କେନ୍ତା ଧରଲା। ଖା, ଖା, ବାବୁ। ତମର ଇ ହାତ ଏନ୍କି ଆନ। ଏନ୍କି ଧର। ଛୁଆକେ ଦେଖ, ସବୁବେଲେ ତମର ପେଟ ଆଉ ମତେ ଦେଖ, ଛୁଆର ପେଟ ତମର ପେଟ ଲାଗିକି ରହିଥିବା, ତମର ମୁହଁ ତାର ମୁହଁ ସାମ୍ନା ସାମ୍ନି ହେବା। ଆଉ ଇ ଜାଗା ଦେଖ, ହେଟା ହେଇଥିବା, ଛୁଆ ଘିଚି ଘିଚି ଖାଇବା ତାପରେ। ତମେ ଖୁଏଇଛ କି ନାଇଁ? କାଏଁ ଶିଖଉଛ ତମର ଭଉଣୀକେ, ହେଁ? ନାକେ ଟିକେ ଦେଖ ସବୁବେଲେ, ନାକେ ଟିକେ ଧ୍ୟାନ ଦେବ। ଶୋଇ କଲେ ପିଆବ। ହଁ, ଏନ୍ତିକରି ପିଆବ, ଏନ୍ତିକରି ପିଆଲେ ଛୁଆ ଖୁସିରେ ପିଇ ପାରବା। ଧରି ନି ଜାନବା।